ଅର୍ଜୁନଙ୍କୁ ଇନ୍ଦ୍ରର ପୁତ୍ର କହନ୍ତି, ହେଲେ ଅର୍ଜୁନ କେଉଁ ଇନ୍ଦ୍ରଙ୍କର ପୁତ୍ର? ସ୍ୱର୍ଗରେ କେତେ ଜଣ ଇନ୍ଦ୍ରପଦ ପାଇଥିଲେ? ଶୁଣୁଛ କି ନାଇଁ? ସ୍ୱର୍ଗପୁରେ କେତେଟା ଇନ୍ଦ୍ର ଥିଲେ ତମେ ଜାଣିଛ? ଅର୍ଜୁନ ହଉଛନ୍ ଇନ୍ଦ୍ରଙ୍କର ପୁଅ, କିନ୍ତୁ ଇନ୍ଦ୍ର କେତେଟା ଇନ୍ଦ୍ର ଥିଲେ ସ୍ୱର୍ଗପୁରେ, ଆଉ କେଉଁ ଇନ୍ଦ୍ରର ପୁଅ ହଉଛନ୍ ଅର୍ଜୁନ? କେଉଁ ଇନ୍ଦ୍ରର ପୁଅ ଅଛି? ଅର୍ଜୁନ। ମା, ଏନ୍ତା ପ୍ରଶ୍ନ ମାନେ ହେ ଗୋ ପିଲା। ଆମର ଗାଁ ପରେ ଗୋ କରଲା ଆରେ ନାଇଁ ବହି ପାରଲେ ଦି ଦେସୁ ପରଲା ପରଲା। ଠିକ୍ ଅଛେ, ଯାହା ଜାଣିଛୁ ବୁଝେଇ କରି କହ ମା। ହଁ। ତମର ସାନ୍ଟାକେ ଟିକେ ଧର, ବୁଝେଇ ଦେମା। ହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ମହାଭାରତର କଥା କର ହେ ଶ୍ରବଣ ହେ। ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ବିରାଟ ପର୍ବରୁ ମୁହିଁ କରିବି ଗାୟନ ହେ। ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ଆଗୋ ସତ୍ୟ ତ୍ରେତୟା ଦ୍ୱାପର କଲି ଯୁଗ ଜାଣ। ଚାରି ଯୁଗେ ଚାରି ଜଣ ଇନ୍ଦ୍ର ପଦ ଶୁଣ ହେ, ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ବିରାଟ ପର୍ବରେ ଦେଖ ରହିଛି ପ୍ରମାଣ ହେ, ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ଆମର କଲି ଯୁଗେ ଯେନ୍ତା ସରକାର ଗଠନ କରିଛୁ ଆମେ, ସ୍ୱର୍ଗପୁରେ ଠିକ୍ ସେନ୍ତା ନିୟମ କରାଯାଇଛି। ଉପରେ ବି ଭୋଟ ହଉଥିଲା। ହଁ। ଆମର ମନ୍ତ୍ରୀ ନେତା ଯେନ୍ତା ମୋହନ ଚରଣ ମାଝୀ ଅଛନ୍, ସ୍ୱର୍ଗପୁରେ ଦେବତାଙ୍କର ରାଜା ହଉଛନ୍ ଇନ୍ଦ୍ର। ଇନ୍ଦ୍ର। ଇନ୍ଦ୍ର ବୋଲିକରି ଗୁଟେ ପଦ ଅଛି, ଅଛି। ଯିଏ ଜିତବା ସେ ସଭାରେ ଇନ୍ଦ୍ର ପଦରେ ସେ ରାଜା। ଯେନ୍ତା ଆମର ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ନେ ହେଇଛନ୍ ଭାରତ। ହଁ, ସେନ୍ତା ସ୍ୱର୍ଗର ରାଜା ହଉଛନ୍ ଇନ୍ଦ୍ର। ଇନ୍ଦ୍ର। ଇନ୍ଦ୍ର ପଦ ପାଇବା ଲାଗି ଦେବତା ମାନେ ସବୁବେଲେ ଆତୁର ବିତୁର ହେଇଯାଉଥିସନ୍। ହଉଥିସନ୍, ହଉଥିସନ୍। ତ ସର୍ବପ୍ରଥମେ ସତ୍ୟ ଯୁଗରେ କେନ୍ ଇନ୍ଦ୍ର ପଦ ପାଇଥିଲେ ଜାଣିଛ? କିଏ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ, ଗୁରୁ ବାଜେ ଜାଣ। ଇନ୍ଦ୍ର ପଦ ପାଇ କଲେ ସେହି ଯେ ଶାସନ ଯେ। ଶୁଣ ଶୁଣ ହେ ଜନେ ଶୁଣ ଶୁଣ। ବିରାଟ ପର୍ବର ମୁହିଁ କରିବି ଗାୟନ ହେ। ଶୁଣ ଶୁଣ ହେ ଜନେ ଶୁଣ ଜନ। ଶ୍ରୀ ସତ୍ୟ ଯୁଗରେ ପୁରୁରବା ବୋଲିକରି ଜଣେ ଦେବତା, ସତ୍ୟ ଯୁଗରେ ସେମାନେ ଇନ୍ଦ୍ର ପଦ ପାଇଥିଲେ। ତାପରେ ଆସିଥିଲା ତ୍ରେତୟା ଯୁଗର। ବୋଲେ ସତ୍ୟ ଯୁଗରେ ପୁରୁରବା ସେମାନେ ଇନ୍ଦ୍ର ପଦ ପାଇକରି ଇନ୍ଦ୍ର ସିଂହାସନରେ ଇନ୍ଦ୍ର ହେଇଥିଲେ। ଇନ୍ଦ୍ର ରାଜା। ଆଗୋ ତ୍ରେତୟା ଯୁଗରେ ଜାଣ ନହୁଷ ରାଜନ। ଇନ୍ଦ୍ର ପଦ ପାଇ ଦେଖ କରିଲେ ଶାସନ ହେ, ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ମହାଭାରତରୁ ମୁହିଁ କରୁଛି ଗାୟନ ହେ, ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ତ୍ରେତୟା ଯୁଗରେ ନହୁଷ ବୋଲିକରି ଜଣେ ରାଜା, ସେମାନେ ଇନ୍ଦ୍ରପଦ ପାଇକରି ତ୍ରେତୟା ଯୁଗରେ ଇନ୍ଦ୍ର ହେଇକରି ଇନ୍ଦ୍ରପଦ ସେମାନେ ପାଇଥିଲେ। ତାପରେ ଦ୍ୱାପର ଯୁଗରେ କିଏ ଇନ୍ଦ୍ର ହେଇଥିଲେ ଜାଣିଛ? ଦ୍ୱାପର ଯୁଗରେ କିଏ ହେଲେ ଗୋ? ଆଗୋ ଦ୍ୱାପରରେ ଯୟାତି ବୋଲି ତାଙ୍କ ନାମ। ଇନ୍ଦ୍ରପଦ ପାଇ ଦେଖ କରିଲେ ଶାସନ ହେ ସୁଜ୍ଞଜନ, ହେ ଜନେ ସୁଜ୍ଞଜନ। ଯାହା ଅଛି ପୁରାଣ ପ୍ରମାଣ ହେ ସୁଜ୍ଞଜନ, ହେ ଜନେ ସୁଜ୍ଞଜନ। ନାନୀ ମକରାଲ, ତ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ ଇ ତିନିଟା ରାଜା ଯେତେବେଲେ ଇନ୍ଦ୍ରପଦ ପାଇଥିଲେ, ସେ ସମୟରେ ଶେଷକେ ଦୁଷ୍ମନ୍ତ ବୋଲିକରି ଇନ୍ଦ୍ର ରାଜା ଶାସନ କରିଥିଲେ। ଦୁଷ୍ମନ୍ତ ରାଜା। ତ ବାଲ୍ୟ କାଲରେ କାଣା ହେଇଥିଲା? କାଣା ହେଇଥିଲା? କୁନ୍ତୀ ଦେବୀ ଦୁର୍ବାସା ଋଷିଙ୍କର ଆଶ୍ରମରେ ଆଶ୍ରୟ ନେଇଥିଲେ। ନେଇଥିଲେ। ଆଉ ଦୁର୍ବାସା ଋଷିଙ୍କର ନୀତି ସେବା କରୁଥିଲେ। ସେବା କରୁଥିଲେ। ତ ଦୁର୍ବାସା ଋଷି ତାଙ୍କୁ ସେବା ଫଳରେ ଗୋଟେ ଜିନିଷଟେ ଦେଇଥିଲେ। କେନ୍ଟା ଜିନିଷ? 108ର ଗୋଟେ ଜପ ମାଲା ଦେଇଥିଲେ। ମାଲା ଦେଇଥିଲେ। ଆଉ ଦେଲା ସମୟରେ ତାଙ୍କୁ କହିଥିଲେ, କହିଥିଲେ ଯେ ଇ ମାଲାକେ ତୁଇ ଜପୁଥିବୁ, ହଁ। ଆଉ ଯେନ୍ ଦେବତାକେ ଡାକବୁ ସେ ଦେବତା ଆସିକରି ତୋର ସଙ୍ଗେ ରମଣ କରବେ। କରବେ, କରବେ। ତ ପଣ୍ଡୁ ରାଜାଙ୍କର ସ୍ତ୍ରୀ ହଉଛନ୍ କୁନ୍ତୀ ଦେବୀ। ତ ପଣ୍ଡୁ ରାଜାକୁ ଅଭିଶାପ ଲାଗିଥିଲା। ଲାଗିଥିଲା। ଦିନେ ପଣ୍ଡୁ ରାଜା ଯେତେବେଲେ ପୂର୍ବ ଜନ୍ମରେ, ହଁ, ଶିକାର କରିବା ପାଇଁ, ମୁର୍ଗୁଣୀ ଶିକାର କରିବା ପାଇଁ ଯାଇଥିଲେ, ଯାଇଥିଲେ। ଆଚ୍ଛା, ଆଚ୍ଛା। ତ ମାୟା ମୁର୍ଗୁଣୀକୁ ସେମାନେ ମାରିଦେଲେ, ସେମାନେ ରତି ଶୃଙ୍ଗାର କରୁଥିଲେ। କରୁଥିଲେ, କରୁଥିଲେ। ତ ସେଇ ମାୟା ମୁର୍ଗୀ ଗୋଟେ, ମୁର୍ଗୁଣୀ ଏବଂ ମୁର୍ଗ ଗୋଟେ ଋଷି ମୁନି ଥିଲେ। ହଁ। ତ ସେଇ ଋଷି ମୁନି କ୍ରୋଧ ହେଇକରି ପଣ୍ଡୁ ରାଜାକେ ଅଭିଶାପ ଦେଲେ ଯେ ଆମେ ଯେନ୍ତା ରତି ପ୍ରୀତି କଲା ସମୟରେ ଆମକୁ ତୁଇ ମାରି ଦେଇଛୁ, ଆମର ଜୀବନ ଚାଲିଗଲା। ଚାଲିଗଲା। ମୁଇଁ ଆମକୁ ମଲା ବେଲେ ତତେ ଅଭିଶାପ ଦଉଛେଁ। ଆଚ୍ଛା। ତୁଇ ଯଦି ତୋର ସ୍ତ୍ରୀ ସଙ୍ଗେ ସମ୍ପର୍କ, ପ୍ରେମ ସମ୍ପର୍କ ରଖବୁ ବେଲେ ତୋର ମୁର୍ଦ୍ଦନା ଫାଟି କରି ତୋର ମୃତ୍ୟୁ ହେଇଯିବା ବୋଲି କରି ପଣ୍ଡୁ ରାଜାକୁ ଅଭିଶାପ ଦେଇଥିଲେ ମାୟା ମୁର୍ଗ। ଆଚ୍ଛା, ଆଚ୍ଛା। ତ ସେଇ ଅଭିଶାପ କାରଣରୁ ପଣ୍ଡୁ ରାଜାଙ୍କର ଦୁଇଟା ସ୍ତ୍ରୀ ଥିଲେ। ହଏ, ହଏ। ଗୁଟେ ହଉଛନ୍ କୁନ୍ତୀ ଏବଂ ଗୁଟେ ହଉଛନ୍ ମାଦ୍ରୀ। ତ ତାଙ୍କୁ କେଭେ ବି ସେମାନେ ରମଣ ନାଇଁ କରିପାରୁଥିଲେ। ତ କୁନ୍ତୀ ଦେବୀ ପଣ୍ଡୁ ରାଜାଙ୍କୁ କହିଲେ, ଭଗବାନ ଠାରୁ ମୋର ଏତେ ବର ପ୍ରାପ୍ତି ହେଇଛେ, ତମେ ମୋର ସଙ୍ଗେ ପ୍ରେମ ସମ୍ପର୍କ ନାଇଁ ରଖିଲେ ବି ମୁଇଁ ପୁତ୍ର ପ୍ରାପ୍ତି କରିପାରବି ବୋଇଲେ। ଆଉ ଯେତେବେଲେ ସେ ଜପମାଳା ଦୁର୍ବାସା ଋଷି ଦେଇଥିଲେ, ଜପ କଲେ କାହାକୁ? ଇନ୍ଦ୍ରକୁ। ସେଇ ସମୟରେ ଦୁଷ୍ମନ୍ତ ଇନ୍ଦ୍ର ବୋଲିକରି ରାଜା ଥିଲେ। ସେଇ ଦୁଷ୍ମନ୍ତ ଇନ୍ଦ୍ର ଆସିକରି କୁନ୍ତୀ ଦେବୀ ସଙ୍ଗେ ରମଣ କରିଥିଲେ। କରିଥିଲେ। ତ ଦୁର୍ବାସା ମାଳା ଦେଲା ସମୟରେ କହିଥିଲେ, ସ୍ୱର୍ଗର ପୁରର ଦେବତା ଆସିକରି ତୋର ସଙ୍ଗେ ରମଣ କରବେ। ଯଦି ରମଣ ନେଇ କରବେ, ସାରା ଜୀବନ ପର୍ଯ୍ୟନ୍ତ ସେ ନପୁଂସକ ହେଇକି ରହିବେ। ତ ସେଇ ଇନ୍ଦ୍ର ଆସିକରି ଯେତେବେଲେ କୁନ୍ତୀଙ୍କର ସଙ୍ଗେ ରମଣ କରିଥିଲେ, ତ କୁନ୍ତୀଙ୍କର ଗର୍ଭରୁ ଦୁଷ୍ମନ୍ତ ଇନ୍ଦ୍ର ରାଜା ହେଇଥିଲେ। ଦୁଷ୍ମନ୍ତ ରାଜାଙ୍କର ପୁତ୍ର ଅର୍ଜୁନ। ଅର୍ଜୁନ। ତାଙ୍କର ନାମ ଦୁଷ୍ମନ୍ତ, ହଁ, ରାଜା ଇନ୍ଦ୍ରଙ୍କର ନାମ। ଇନ୍ଦ୍ର। ହଁ, ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ଚାରି ଇନ୍ଦ୍ର ରହିଥିଲେ ସ୍ୱର୍ଗପୁରେ ଶୁଣ ହେ ସୁଜ୍ଞଜନ, ହେ ଜନେ ସୁଜ୍ଞଜନ। ବିରାଟ ପର୍ବର କଥା କର ହେ ଶ୍ରବଣ ହେ ସୁଜ୍ଞଜନ, ହେ ଜନେ ସୁଜ୍ଞଜନ। ତ କାଣା ଲେଖା ହେଇଥିଲା ଜାଣିଛ? କାଣା ଲେଖା ହେଇଥିଲା? ଅର୍ଜୁନଙ୍କୁ ଇନ୍ଦ୍ରଙ୍କ ପୁତ୍ର କହନ୍ତି, ହେଲେ ଅର୍ଜୁନ କେଉଁ ଇନ୍ଦ୍ରଙ୍କ ପୁତ୍ର? ବୋଇଲେ ଦୁଷ୍ମନ୍ତ ଇନ୍ଦ୍ରଙ୍କର ପୁତ୍ର ହଉଛନ୍ ଅର୍ଜୁନ। ତ ଦୁଷ୍ମନ୍ତ ଯେତେବେଲେ ଆସିକରି କୁନ୍ତୀ ସଙ୍ଗେ ରମଣ କରିଥିଲେ, ସେଇ ସମୟରେ ଅର୍ଜୁନ କୁନ୍ତୀ ଦେବୀଙ୍କୁ ଜନ୍ମ ହେଇଥିଲେ। ମକର ଲୋ, ତ ସେ ଇଟା ହଉଛେ ବିରାଟ ପର୍ବର କଥା, ମହାଭାରତ ବିରାଟ ପର୍ବରେ ଲେଖା ମଧ୍ୟ ହେଇଛେ। ଏବଂ ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗରେ, ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର, ଚାରିଟା ଦିଗରେ 16ଟା ତାଲା।